ཨི་བོ་ཨོལ་ཨིན་ཌི་ཡ་རེ་ཌིའོ་ལེ་ཨིན། ཀ་ཟོ་དང་ཉེ་རང་ཚེ་བརྟན་བཀྲ་ཤིས་ནེ་གནས་ཚུལ་གསན་ན་མཛད། དེ་རིང་རྒྱ་གར་གང་པོའི་ནང་ང་ཀར་གིལ་བི་ཇེ་དི་བ་སི་ལོ་སྟོན་21པའི་སྐབས་ཀར་གིལ་དམག་འཐབ་སི་ནང་ང་གྲོངས་མཁན་དམག་མི་དཔའ་བོ་གུན་ལ་དད་གུས་གང་ཤན་ཞུ་ཅིག་ཏང་ནོག། སྲིད་བློན་ན་རེན་དར་མོ་དིས་དེ་རིང་མན་ཀི་བཱད་སྒྲིག་རིམ་མི་ནང་ང་ལ་དྭགས་སི་ཞིང་བད་པ་གུན་ནི་ཅུ་ལི་ཀ་ནེ་ཡོང་སྒོ་རྒྱལ་ལ་སྤེལ་ཐུབ་ཅེས་ཡོད་མཁན་ནི་བཟོ་ཐབས་སི་སྐོར་ལ་ཤད་ད་མཛད་དེ་ནོག། ཡང་ལེ་རྫོང་ནེ་དེ་རིང་ཀོ་བིད་19ནི་ནད་པ་དྲུག་རྒྱལ་ཏེ་ནོག། ཡང་ནད་པ་སོ་མ་བདུན་ནི་ངོ་རྟགས་སོང་སྟེ་ནོག། ཀ་ས་ད་གནས་ཚུལ་གུན་ཞིབ་གསལ་མཛད་དེ་གསན་ན་མཛད། དེ་རིང་རྒྱ་གར་གང་པོའི་ནང་ང་ཀར་གིལ་བི་ཇེ་དི་བ་སི་ལོ་སྟོན་21པའི་སྐབས་ཡུལ་ལི་མི་མང་གུན་ནིས་ཀར་གིལ་དམག་འཐབ་སི་ནང་ང་གྲོངས་མཁན་དམག་མི་དཔའ་བོ་གུན་ལ་དད་གུས་ཞུ་ཅིག་ཏང་ནོག། ཕྱི་ལོ་1999འི་ལོའི་ནང་ང་རྒྱ་གར་དང་པ་ཀི་སི་ཐན་ནི་བར་ལ་དམག་འཐབ་ཆ་མཁན་པའི་ནང་ང་རྒྱ་གར་རི་སྲུང་སྐྱོབ་པའི་དམག་མི་གུན་ནིས་ཨོ་པ་རེ་ཤན་བི་ཇེ་ནང་ང་རྒྱལ་ཁ་དྲག་པོ་ལེན་མཁན་ནི་རྩིས་པའི་ནང་ང་ལོ་གཞུང་དེ་རིང་ངི་ཞག་པོ་ཀར་གིལ་བི་ཇེ་དི་བ་སི་ཞག་གི་ཚུལ་ལ་རྩི་ཅིག་ཏང་ནོག། དེ་རིང་ངི་ཞག་ག་རྒྱ་གར་རི་དམག་མི་གུན་ནིས་ཀར་གིལ་དམག་འཐབ་སི་ནང་ང་པ་ཀི་སི་ཐན་ནི་དམག་མི་གུན་དང་མཉམ་པོ་ཟླ་གཉིས་ལྷག་ཙམ་དམག་འཐབ་སོང་སྟེ་སྟིང་ནེ་རྒྱ་གར་ལ་རྒྱལ་ཁ་དྲག་པོ་ཐོབ་སྟེ་ཨིན་པིན། སྲིད་འཛིན་རམ་ནཱཐ་ཀོ་བིན་སྲིད་འཛིན་གཞོན་པ་ཨེམ་ཝེང་ཀ་ཡ་ནའི་ཌུ་དང་སྲིད་བློན་ན་རེན་དར་མོ་དི་གུན་ནིས་དེ་རིང་ཀར་གིལ་བི་ཇེ་དི་བ་སི་སྐབས་ཡུལ་དོན་ལ་རང་སྲོག་སལ་མཁན་དམག་མི་དཔའ་བོ་གུན་ལ་དད་གུས་ཞུ་མཛད་དེ་ནོག། ཏེ་ན་ཙོགས་ལ་གཙོ་གཞུང་ངི་ནང་བློན་ཨ་མིད་ཤ་སྲུང་སྐྱོབ་བི་སྐོར་རི་བློན་པོ་རཱཇ་ནཱཐ་སིང་གསར་སྤེལ་དང་འཕྲིན་སྐྱེལ་ལི་སྐོར་རི་བློན་པོ་པར་ཀཱཤ་ཇབ་ཌེ་ཀར་ཐེ་ཏེ་འགོ་སྐྱོང་མང་པོ་ཞིག་གིས་ཀར་གིལ་དམག་འཐབ་སི་ནང་ང་གྲོངས་མཁན་དམག་མི་དཔའ་བོ་གུན་ལ་དད་གུས་ཞུ་མཛད་དེ་ནོག། སྲིད་བློན་ན་རེན་དར་མོ་དིས་ཀར་གིལ་བི་ཇེ་དི་བ་སི་ལོ་སྟོན་21པའི་སྐབས་ཡུལ་ལི་མི་མང་ཚང་མའི་ཚབ་ཞུས་ཏེ་ཀར་གིལ་དམག་འཐབ་སི་ནང་ང་གྲོངས་མཁན་དམག་མི་དཔའ་བོ་གུན་ལ་དད་གུས་ཞུ་མཛད་དེ་ནོག། དེ་རིང་སྔ་ཐོག་ཨ་ཀཱཤ་ཝཱ་ཎི་བརྒྱུད་དེ་མན་ཀི་བཱད་སྒྲིག་རིམ་མི་ནང་ང་སྲིད་བློན་ན་རེན་དར་མོ་དིས་ཁོང་རང་བསམ་འཆར་གུན་ཡུལ་ལི་མི་མང་གུན་ལ་མངོན་བཅུག་ག་མཛད་དེ་ཅིག་ཕྱི་ལོ་1999འི་ལོའི་ནང་ང་རྒྱ་གར་རི་དམག་མི་དཔའ་བོ་གུན་ནིས་པ་ཀི་སི་ཐན་ནི་ཇུས་ངན་གུན་ཕྲང་པོ་ལུས་མ་བཅུག་ག་ཨིན་པིན། ཡང་རྒྱ་གར་ཨ་མའི་མདོག་གསུམ་ཆ་དར་སྤར་ར་མཛད་དེ་ཨིན་པིན་མོལ་ལ་མཛད། आज कारगिल विजय दिवस है। 21 साल पहले आज के ही दिन कारगिल के युद्ध में हमारी सेना ने भारत की जीत का झंडा फहराया था। कारगिल का युद्ध जिन परिस्थितियों में हुआ था, वो भारत कभी नहीं भूल सकता। पाकिस्तान ने बड़े-बड़े मंसूबे पालकर भारत की भूमि हथियाने, अपने यहाँ चल रहे आंतरिक कलह से ध्यान भटकाने को लेकर दुस्साहस किया था। भारत की वीर सेना ने जो पराक्रम दिखाया, भारत ने अपनी जो ताकत दिखाई, उसे पूरी दुनिया ने देखा। आप कल्पना कर सकते हैं, ऊंचे पहाड़ों पर बैठा हुआ दुश्मन और नीचे से लड़ रही हमारी सेनाएं, हमारे वीर जवान। लेकिन जीत पहाड़ की ऊंचाई की नहीं, भारत की सेनाओं के ऊंचे हौसले और सच्ची वीरता की हुई। གཙོ་གཞུང་ངི་སྲུང་སྐྱོབ་བི་སྐོར་རི་བློན་པོ་རཱཇ་ནཱཐ་སིང་ངིས་དེ་རིང་སྔ་ཐོག་རྒྱལ་ས་ནིའུ་ལྡི་ལི་ནང་ང་ཀར་གིལ་ལི་དམག་འཐབ་སི་ནང་ང་གྲོངས་མཁན་དམག་མི་དཔའ་བོ་གུན་ལ་དད་གུས་ཞུ་མཛད་དེ་ནོག། འི་དུས་ཁོང་ངིས་རྒྱ་གར་ཨ་མའི་ཆེ་བ་མཐོན་པོ་བོར་རིན་ཡོད་མཁན་ཡུལ་ལི་སྲུང་སྐྱོབ་བི་དམག་མི་གུན་ནི་སྐུ་དྲིན་ནམ་ཞིག་གང་བརྗེད་ཐུབ་ཅེས་མེད་པ་ནོག་མོལ་ལ་མཛད། कारगिल विजय दिवस केवल एक दिन नहीं है, बल्कि इस देश के सैनिकों के पराक्रम और शौर्य का यह विजयोत्सव है। साथियों, हमारे देश में अनेक पर्व ऐसे आते हैं जो इस देश के वीर सपूतों के शौर्य और पराक्रम की याद दिलाते हैं। वैसे तो हमारा देश इन वीरों के प्रति कृतज्ञता को कभी नहीं भूल सकता, फिर भी ये दिवस उन वीरों के सम्मान में हर बार एक नई ज्योति जला जाते हैं। कारगिल विजय दिवस भी उन्हीं पर्वों में से एक है। ལོ་གཞུང་དང་ཙོགས་ལ་དེ་རིང་ངང་རྡ་ར་སི་ནང་ང་ཡོད་མཁན་ཀར་གིལ་དམག་འཐབ་སི་དྲན་རྟེན་ནི་ཀ་ཀར་གིལ་བི་ཇེ་དི་བ་སི་རྩི་སྲུང་མཛད་དེ་ནོག། ཨིན་ནའང་ད་ལོ་ཀོ་བིད་19ནི་ནད་ཡམས་པོ་འཇིག་རྟེན་གང་པོའི་ནང་ང་རྒྱས་སིན་ཡོད་ཅེས་པའི་བཞག་སྟེ་ཀར་གིལ་བི་ཇེ་དི་བ་སི་པོ་སྔོན་མ་ལོ་གུན་དང་ཙོགས་ལ་རྒྱས་པ་རྩི་མ་ཐུབ་བ་ནོག། ང་ཞའི་འཐུས་མི་ར་མེཤ་ཅན་དྲས་ཀར་གིལ་ནེ་གནས་ཚུལ་བཏང་མཁན་ནང་བཞིན་དེ་རིང་ངི་མཛད་སྒོའི་སྐབས་ཕ་ཡར་ཨེན་ཕིའུ་རི་GOC ལེབ་ཊེ་ནེན་ཇེ་ནེ་རལ་ཧར་བིན་དར་སིང་ངིས་དམག་འཐབ་སི་དྲན་རྟེན་ནི་ཀ་མེ་ཏོག་ཕུལ་ཏེ་ཀར་གིལ་དམག་འཐབ་སི་ནང་ང་གྲོངས་མཁན་དམག་མི་དཔའ་བོ་གུན་ལ་དད་གུས་ཞུ་མཛད་དེ་ནོག། འི་དུས་སྐུ་མགྲོན་གཙོས་དམག་མི་ཁྱོག་ཐོང་གུན་དང་མཉམ་པོ་ཞལ་ཁྲ་མཛད་དེ་ཁོང་རང་ཉམས་མྱོང་གུན་ནང་ཤད་ད་མཛད་དེ་ནོག། ཀར་གིལ་དམག་འཐབ་སི་ནང་ང་རྒྱལ་ཁ་དྲག་པོ་ཐོབ་མཁན་ནི་ལོ་སྟོན་21པའི་སྐབས་ལ་དྭགས་དབུས་གཞུང་མངའ་སྡེ་ལེབ་ཊེ་ནེན་ག་ཝར་ནར་ཨར་ཀེ་མ་ཐུར་རིས་དེ་རིང་ལེ་སྐྱ་སག་སི་ཀ་ཡོད་མཁན་དམག་འཐབ་སི་དྲན་གསོའི་མཆོད་རྟེན་ནི་ཀ་ཡུལ་དོན་ལ་རང་སྲོག་སལ་མཁན་དམག་མི་དཔའ་བོ་གུན་ལ་དད་གུས་ཞུ་མཛད་དེ་ནོག། ཨིན་ན་དུས་ལ་ཁོང་ངིས་མཛད་སྒོ་གསུང་བཤད་སལ་ལེན་ཅིག་ཀར་གིལ་བི་ཇེ་དི་བ་སི་ཞག་ག་ཡུལ་ལི་མི་མང་གུན་ལ་རྒྱ་གར་ཨ་མའི་དོན་ལ་ཡུལ་ལི་སྲུང་སྐྱོབ་པའི་དམག་མི་གུན་ནིས་དཔའ་རྩལ་དྲག་པོ་སྟན་མཁན་གུན་ཡང་ལན་ཅིག་དྲན་སྐུལ་མཛད་དེ་ཨིན་ནོག་མོལ་ཏོག། ཨིན་ན་དུས་ལ་ལེབ་ཊེ་ནེན་ག་ཝར་ནར་རིས་ཀར་གིལ་དམག་འཐབ་སི་རིང་ལ་ལ་དྭགས་སི་དཔའ་བོ་ཁྱོག་ཐོང་གུན་ནིས་རྒྱ་གར་ཨ་མའི་སྲུང་སྐྱོབ་པའི་ཕིའ་ཡུལ་དོན་ལ་རང་སྲོག་སལ་མཁན་གུན་དྲན་ན་མཛད་དེ་ཅིག་དམག་འཐབ་སི་ནང་ང་གྲོངས་མཁན་དམག་མི་མནའ་མ་གུན་ལ་བསྟོད་པའི་ཕྱག་རྟགས་གུན་སལ་ཏེ་ནོག། འི་དུས་ལེབ་ཊེ་ནེན་ག་ཝར་ནར་རིས་ཀར་གིལ་དམག་འཐབ་སི་ནང་ང་རྩལ་དྲག་པོ་སྟན་མཁན་དམག་མི་དཔའ་བོ་ཁྱོག་ཐོང་གུན་དང་མཉམ་པོའང་ཞལ་ཁྲ་མཛད་དེ་ནོག། མཛད་སྒོའི་སྐབས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ། ལ་དྭགས་སི་MP འཇམ་དབྱངས་ཚེ་རིང་རྣམ་རྒྱལ། ཆོས་དང་སྲིད་དི་དབུ་སྐྱོང་གུན་དང་དམག་མི་ཟུར་པ་གུན་ནང་བཞུགས་ཏེ་ཡོད་པིན་ཞུ་རུག། དེ་ རིང་ཀར་གིལ་བི་ཇེ་དི་བ་སི་ལོ་སྟོན་21པའི་སྐབས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པི་དབང་རྒྱལ་ལི་དམག་འཐབ་སི་ནང་ང་གྲོངས་མཁན་དམག་མི་དཔའ་བོ་ཀུན་ལ་དད་གུས་ཞུ་མཛད་དེ་ནོག། ཨིན་ན་དུས་ལ་སྡེ་དཔོན་ནི་ཀར་གིལ་དམག་འཐབ་སི་ནང་ང་དཔའ་རྩལ་དྲག་པོ་སྟན་མཁན་དམག་མི་ཁྱོག་ཐོང་ཀུན་ནམ་ཞིག་གང་བརྗེད་ཐུབ་ཅེས་མེད་པ་ནོག་མོལ་ལ་མཛད། ཏེ་ན་ཙོགས་ལ་འབྲུག་པདྨ་དཀར་པོ་སློབ་གྲྭ་ཁང་ནང་ང་དེ་རིང་ཀར་གིལ་བི་ཇེ་དི་བ་སི་རྩི་ཡ་མཛད་དེ་ནོག། ཨི་དུས་བིར་ཅཀ་ར་འཛིན་རྟགས་བསྣམས་མཁན་དམག་མི་ཟུར་པ་ཨོ་ན་རེ་ཀེབ་ཊེན་བཀྲ་ཤིས་ཚེ་འཕེལ་སྐུ་མགྲོན་གཙོས་ཚུལ་ལ་ཐུགས་ས་མཛད་དེ་ནོག། ཨི་དུས་ཁོང་ངིས་ཀར་གིལ་དམག་འཐབ་སི་རིང་ལ་ཁོང་རང་ངི་མཐོང་ལམ་ཀུན་ཞལ་འཛོམས་སྐྱོད་དེ་ཡོད་མཁན་དགེ་རྒན་ལས་བྱེད་པ་དང་སློབ་ཕྲུག་ཀུན་ལ་ཤད་ད་མཛད་དེ་ནོག། མཛད་སྒོའི་སྐབས་སློབ་ཕྲུག་ཀུན་ནི་བར་ལ་པོ་སྟར་ཀམ་སི་ལོ་གན་འབྲི་ཅེས་སི་འགྲན་བསྡུར་ཞིག་ཡང་གྲ་སྒྲིག་མཛད་དེ་ནོག། ཡང་སྟིང་ནེ་གློག་བརྙན་ཆུང་ངུན་ཞིག་ཡང་གཟིགས་ར་ཕུལ་ཏེ་ནོག། ཨི་གནས་ཚུལ་ཀུན་ངེད་ཅག་ལྷན་རྒྱས་ལ་ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་གསན་ཅེས་ལ་ཕུལ་ལིན་ཅིག་དང་ཨིན། ལ་དྭགས་པ་ཀུན་འཛམ་གླིང་ངི་ཡུལ་གྲུ་གང་བོ་ཞིག་ག་བཞུགས་ཏེ་ཡོད་ནའང་ལ་དྭགས་སི་སྐད་དི་ནང་ང་ཨོལ་ཨིན་ཌི་ཡ་རེ་ཌིའོ་ལེ་བརྒྱུད་དེ་ལ་དྭགས་སི་གནས་ཚུལ་ཀུན་གསན་ཐུབ་ཅེས་ཡོད། ལ་དྭགས་སི་སྐད་དི་ནང་ང་གནས་ཚུལ་དུས་བཞི་སྔ་ཏོག་ཉི་མའི་དུས་ཕི་ཏོག་དང་མཚན་ལ་གསན་ཅེས་ལ་ཕུལ་ལིན་ཅིག་ཡོད། གལ་ཏེ་ངེད་ཅག་རང་ཀུན་ནིས་གནས་ཚུལ་རྐྱང་ད་གསན་ཅེས་ལ་ཕུལ་མཁན་ཀུན་གསན་མ་ཐུབ་ན་ News on AIR རི་ཀ་ཨོན་ལའིན་དང་སོ་ཤལ་མི་ཌི་ཡའི་པ་ལེཊ་ཕོམ་ཕེས་བུག་ཊུའི་ཊར་དང་ཡུ་ཊུབ་བི་ཀ་ནམ་ཞིག་དུས་ཐོབ་ནའང་གསན་ཐུབ་ཅེས་ཡོད་དེ་ནོག། ལ་དྭགས་སི་གནས་ལུགས་ཀུན་ནི་སྐོར་ལ་ཐུགས་རྒྱུས་མཛད་འདོད་ཡོད་མཁན་ཀུན་ནིས་All India Radio Leh News ཡུ་ཊུབ་བ་སབ་སི་ཀ་རའིབ་མཛད། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པི་དབང་རྒྱལ་ལིས་མདང་ལེ་གནམ་གྲུ་ཐང་ངི་མདུན་ལ་གསར་བཞེངས་བཅོ་ཡིན་ཡོད་མཁན་ཨོ་པན་སི་ཊེ་ཌི་ཡམ་མི་ལས་སིར་ཀུན་ནི་གཟིགས་རྟོག་ལེན་ན་མཛད་དེ་ནོག། ཨི་དུས་R&B ཨེག་ཛི་ཀིའུ་ཊིབ་ཨིན་ཇི་ནི་ཡར་གུ་ལམ་ན་བི་དང་ AEE ཚེ་དབང་དོན་གྲུབ་བིས་སྒོར་བྱེ་བ་24འགྲོ་སོང་ངི་ཀ་གསར་བཞེངས་བཅོ་ཡིན་ཡོད་མཁན་ཨོ་པན་སི་ཊེ་ཌི་ཡམ་མི་ལས་སིར་ཀུན་ནི་སྐོར་ཀུན་སྡེ་དཔོན་ལ་ཤད་ད་མཛད་དེ་ནོག། ཨི་དུས་སྡེ་དཔོན་རྒྱལ་པི་དབང་རྒྱལ་ལིས་འབྲེལ་ཡོད་ཁག་ཁུར་པ་ཀུན་ལ་བཀའ་སྤེལ་ལ་མཛད་དེ་ལྷག་ལུས་སི་ལས་སིར་ཀུན་དུས་སི་ཀ་གྲུབ་བཅུག་ཅེས་དང་པེ་ནེ་ཀུན་འོས་པ་ནང་བཞིན་བཀོལ་དགོས་མོལ་ཏོག། ལེ་རྫོང་ནང་ང་དེ་རིང་ཀོ་བིད་19ནི་ནད་པ་སོ་མ་བདུན་ནི་ངོ་རྟགས་ཤ་ཅེས་དང་མཉམ་པོ་ད་ལ་དྭགས་དབུས་གཞུང་མངའ་སྡེ་ནང་ང་ཀོ་བིད་19ནི་ནད་པ་ཀུན་ནི་གྲངས་ཀ་218ཚུགས་པ་སླེབས་ཏེ་ནོག། ཁམས་བདེ་ལས་ཁུངས་སི་མི་ཌི་ཡ་བུ་ལེ་ཊིན་ནི་ནང་ང་ཤད་མཁན་ནང་བཞིན་མདང་CMO ལས་ཁུངས་ལ་ཅན་དི་གར་ནེ་མི་ཟླ་117ནི་སེམ་པལ་ལི་གྲུབ་འབྲས་ཀུན་སླེབས་ཏེ་ནོག། ཏེ་ནང་ནེ་མི་ཟླ་དྲུག་ག་ཀོ་རོ་ན་བྷའི་རས་སི་ནད་འབུ་སྦྱར་ཏེ་ཡོད་མཁན་བིངས་ཏེ་ནོག། ཏེ་ན་ཙོགས་ལ་ལ་དྭགས་སི་ནང་ང་ཡོད་མཁན་ཀོ་བིད་བརྟག་དཔྱད་གཙོ་གནས་ནེ་ལེ་རྫོང་ངི་མི་ཟླ་གཅིག་ག་ཀོ་རོ་ན་བྷའི་རས་སི་ནད་འབུ་སྦྱར་ཏེ་ཡོད་མཁན་ནི་ངོ་རྟགས་སོང་སྟེ་ནོག། ཡང་ནད་པ་ཚང་མའི་གནས་ལུགས་ཀུན་ལྗོགས་བདེ་མོ་ཡོད་དེ་ནོག། ཕྱོགས་གཞན་ཞིག་ནེ་དེ་རིང་ལེ་རྫོང་ནེ་ཀོ་བིད་19ནི་ནད་པ་དྲུག་རྒྱལ་ཏེ་ནོག། ཨིན་ན་དུས་ལ་རྫོང་གཞུང་ཚིགས་གྲ་སྒྲིག་པའི་ཕྱོགས་ནེ་ཀོ་བིད་19ནི་འགོག་ཐབས་སི་ཐོག་ག་ལས་སིར་ཀུན་ཆད་མེད་ལ་ཧྲུལ་ལིན་ཅིག་དང་ནོག། མདང་ཁ་ལ་ཚེ་ཅེག་པོསྚ་ཏི་ཀ་བེས་པ་98དང་ཨུབ་ཤི་ཅེག་པོསྚ་ཏི་ཀ་བེས་པ་90འ་སི་ཀི་རི་ནིང་དང་མོ་ཊོར་འཁོར་ལོ་ཀུན་སེ་ནི་ཊའིཛ་བཅོས་ཏེ་ནོག། སྲིད་བློན་ན་རེན་དར་མོ་དིས་དེ་རིང་མན་ཀི་བཱད་སྒྲིག་རིམ་མི་ནང་ང་ལ་དྭགས་སི་ནང་ང་ཐོན་སྐྱེད་ཆེན་ཡོད་མཁན་ཅུ་ལི་སྐོར་ལ་གྲོས་བསྡུར་བ་མཛད་དེ་ནོག། ཨི་དུས་སྲིད་བློན་ནི་ཅུ་ལི་བོ་ལ་དྭགས་པ་ཞིང་བད་པ་ཀུན་ནི་ཡོང་སྒོ་སྤེལ་ཅེས་སི་ནང་ང་སྐབས་བཟང་པོ་ཞིག་ཡོད་དེ་ནོག། ཨིན་ནའང་ཚོང་སའི་སྐབས་དང་ནམ་ལས་འཕོ་འགྱུར་རི་ཚོད་ལྟ་ཆེན་མོ་ཡོད་མཁན་ནི་སྐོར་ལ་གྲོས་བསྡུར་བ་མཛད་དེ་ཅིག Solar Apricot Dryer and Space Heater རི་བཟོ་ཐབས་སི་རོགས་དང་མཉམ་པོ་ཅུ་ལི་ཀུན་དགོས་འདོམས་དང་བསྟུན་ཏེ་གཙང་མ་མཉམ་པོ་སྐམ་ཤུགས་ཉན་ཅེས་ཡོད་མཁན་ནི་སྐོར་ལ་ཤད་ད་མཛད། लद्दाख में एक विशिष्ट फल होता है, जिसका नाम चूली या एप्रिकॉट यानी खुबानी है। ये फसल इस क्षेत्र की इकोनॉमी को बदलने की क्षमता रखती है, परंतु अफसोस की बात यह है कि सप्लाई चेन, मौसम की मार जैसी अनेक चुनौतियों से ये जूझता रहता है। इसकी कम से कम बर्बादी हो, इसके लिए आजकल एक नए इनोवेशन का इस्तेमाल शुरू हुआ है। एक ड्यूअल सिस्टम है, जिसका नाम है Solar Apricot Dryer and Space Heater। ये खुबानी और दूसरे अन्य फलों एवं सब्जियों को जरूरत के अनुसार सुखा सकता है, और वो भी हाइजीनिक तरीके से। पहले जब खुबानी को खेतों के पास सुखाते थे, तो इससे बर्बादी तो होती ही थी, साथ ही धूल और बारिश के पानी की वजह से फलों की क्वालिटी भी प्रभावित होती थी। ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྐོར་ཡང་སི་སྐོར་རི་འཛིན་སྐྱོང་ཕུན་ཚོགས་བཀྲ་ཤིས་དབུ་བཞུགས་སི་ནང་ང་དེ་རིང་ཚོགས་པ་ཞིག་ཚོགས་ཏེ་ནོག། ཚོགས་པའི་ནང་ང་ཕྱི་ལོ་2020-21གི་ཀེ་པེགས་སི་ཊེཊ་སེག་ཊར་དང་སྤེ་ཤལ་ཌི་ཝེ་ལོབ་མེནྚ་པེ་ཀེཇ་སི་ནང་ལོགས་ཀ་འཆར་གཞི་སོ་སོའི་ལས་ཚིར་གུན་ནི་བསྐྱར་ཞིབ་མཛད་དེ་ནོག། ཨི་དུས་ཀར་གིལ་རྫོང་ངི་སྐོར་ཡང་ལས་ཁུངས་སི་ཨ་སིས་ཊེནྚ་ཌའི་རེག་ཊར་རིས་དག་ས་ཚུགས་པ་ཀར་གིལ་རྫོང་ངི་ལས་ཁག་སོ་སོའི་ནང་ང་འཆར་གཞི་སོ་མ་གནང་བ་ཐོབ་སྟེ་ཡོད་མཁན་གུན་ལ་DPR བཅོ་ཡིན་ཡོད་མཁན་དང་འཆར་གཞི་སོ་སོ་ལག་ལེན་ནི་ནང་ང་ཁྱོང་ཡོད་མཁན་ནི་སྐོར་གུན་ཚོགས་པ་ཤད་ད་མཛད་དེ་ནོག། བོར་ཌར་རོཌ་ཨོར་ག་ནའི་ཟེ་ཤན་ནི་ཨོ་ཕི་སར་ཀོ་མན་ཌིང་མེ་ཇར་ར་ནི་དབུ་བཞུགས་སི་ནང་ང་བི་ཨར་ཨོའི་ལས་བྱེད་པ་གུན་ནིས་ལིང་ཤེད་རྡོའི་ཉེ་འཁོར་ལ་མོ་ཊོར་འཁོར་ལོ་འགྲུལ་ཐུབ་ཅེས་ཅན་ནི་ཟམ་པ་དུས་ཉུང་ངུན་ཞིག་གི་ནང་ང་གྲུབ་ཐུབ་ཅེས་པོ་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་ཟངས་དཀར་རི་དོན་ཚན་ནི་སྐོར་རི་འཛིན་སྐྱོང་ཕུན་ཚོགས་བཀྲ་ཤིས་ཐད་པོ་སྔོན་ཅུག་ག་མཛད་དེ་ཅིག་བི་ཨར་ཨོའི་ཊིམ་མ་སྟོད་ད་མཛད་དེ་ནོག། ཨི་ན་ཐུས་ལ་འཛིན་སྐྱོང་ངིས་བི་ཇི་ཡ་གི་ཅིཕ་ཨིན་ཇི་ནི་ཡར་དང་ལས་བྱེད་པ་གུན་ལ་སྙེ་མོ་པ་དུམ་དང་དར་ཆེ་བར་རི་རྒྱ་ལམ་པོ་མགྱོགས་པ་གྲུབ་ཅུག་ཅེས་ལའང་ཞུ་བ་ཕུལ་ལ་མཛད་དེ་ནོག། རྟིང་མཇུག་པའི་ཀ་གནས་ཚུལ་ཁག་ཆ་གུན་ངེ་རང་ཡང་ལན་ཅིག་ལྡབས་ཏེ་གསན་ན་མཛད། དེ་རིང་རྒྱ་གར་གང་པོའི་ནང་ང་ཀར་གིལ་བི་ཇེ་དི་བ་སི་ལོ་སྟོན་ 21 པའི་སྐབས་ཀར་གིལ་དམག་འཐབ་སི་ནང་ང་གྲོངས་མཁན་དམག་མི་དཔའ་བོ་གུན་ལ་དད་གུས་གང་ཤན་ཞུན་ཅིག་བཏང་ནོག། སྲིད་བློན་ན་རེན་དྲ་མོ་དིས་དེ་རིང་མན་ཀི་བཱད་སྒྲིག་རིམ་མི་ནང་ང་ལ་དྭགས་སི་ཞིང་བད་པ་གུན་ནིས་ཅུ་ལི་ཀ་ནེ་ཡོང་སྒོ་རྒྱལ་ལ་སྤེལ་ཐུབ་ཅེས་ཡོད་མཁན་ནི་བཟོ་ཐབས་སི་སྐོར་ལ་ཤད་ད་མཛད་དེ་ནོག། ཡང་གླེ་རྫོང་ནེ་དེ་རིང་ཀོ་བིད་ 19 ནི་ནད་པ་དྲུག་རྒྱལ་ཏེ་ནོག། ཡང་ནད་པ་སོ་མ་བདུན་ནི་ངོ་རྟགས་སོང་སྟེ་ནོག། ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་ད་གནས་ཚུལ་ཐོན།